in Bahra School, that's in Simel, Assyrian school. We will give thanks for Salama Foundation for coming to our school when we were so in need for some materials. Thank you again for coming and helping us. ܐܢܐ ܝܘܢ ܡܠܦܢܐ ܡܘܝܕ ܫܠܝܡܘܢ ܐܒܪܗܡ، ܡܠܦܢܐ ܓܘ ܡܕܪܫܬܐ ܕܒܗܪܐ ܐܣܝܬܐ. ܗܘܝܬܘܢ ܒܣܝܡ̈ܐ ܪܒܐ ܐܚܬܘܢ، منظمة ܫܠܡܐ Foundation، ܠܐܝ ܗܝܪܬܐ ܕܡܘܝܪܐ ܝܬܘܢ ܩܐܠܢ، ܫܩܠܐ ܝܘܚ ܚܕ ܝܘܩܪܐ ܪܒܐ ܪܒܐ ܡܢܝܢܝ ܩܐ ܝܠܘܦܝܢܝ، ܡܗܝܪܬܘܟܘܢ ܒܝܬ ܨܘܒܬܐ، ܡܗܝܪܬܘܟܘܢ ܒܝܬ ܢܘܛܐ ܩܐ ܝܠܘܦܝܢܝ. ܐܘܐ ܚܕ ܝܘܩܪܐ ܪܒܐ ܪܒܐ ܓܘܪܐ ܝܗܘܐ ܩܡ ܐܚܬܘܢ ܕܫܩܠ ܠܘܟܘܢ ܡܢܝܢܝ. ܫܠܡܐ، ܡܢܕܝ ܩܕܡܝܐ، ܒܫܝܢܐ ܝܬܘܢ ܐܬܝܐ ܐܚܬܘܢ ܓܘ ܡܕܪܫܬܢ، ܡܕܪܫܬܐ ܕܒܗܪܐ ܣܘܪܝܝܬܐ ܐܣܝܬܐ، ܐܝ ܕܝܠܗ ܢܦܝܠܬܐ ܓܘ ܦܢܝܬܐ ܕܣܡܝܠܐ. ܐܝܩܪܐ ܓܘܪܐ ܐܝܬܠܢ ܒܝܘܟܘܢ ܐܚܬܘܢ ܠܘܝܐ، ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܕܗܘ ܦܘܠܚܢܐ ܛܒܐ ܕܦܠܝܚ ܠܘܟܘܢ ܩܐ ܡܕܪܫܬܢ. ܐܕܝܘܡ، ܐܚܪܢܐ ܕܐܟܝ ܕܝܕܥܝܬܘܢ، ܣܬܘܐ ܕشمال ܝܠܗ ܚܕ ܣܬܘܐ ܩܪܝܪܐ، ܩܪܘܨܐ، ܘܪܒܐ ܬܙܐ ܝܕܥܝܬܘܢ ܕܐܟܝ ܝܠܗ ظروف، ܕܐܟܝ ܝܠܗ ܐܗܘܠܬܐ ܕܡܠܬ، ܕܐܟܝ ܝܠܗ ܓܘܓܐ ܓܘ ܕܐܢܝ ܝܘܡܢ̈ܐ، ܘܐܚܢܝ ܕܐܟܝ ܝܘܚ ܡܓܘܓܐ ܗܝ ܡܙܠܬܐ ܓܘ ܕܐܢܝ ܐܗܘܠܬ̈ܐ ܗܕܟܐ ܙܚܡܬ ܩܐ ܡܩܪܝܬܐ ܕܠܫܢܢ. ܘܗܠܒܬ أكيد ܠܐ ܡܩܨܪܘܟܘܢ ܡܢܢ، ܗܘ ܡܛܠܒܢ ܩܡ ܢܦܕܝܬܘܢ ܠܗ ܕܨܪܦ ܠܘܟܘܢ ܩܐ ܡܕܪܣܢ 1,040,000 ܕܝܢܪ̈ܐ ܩܐ ܟܦܫܬܐ ܕܪܒܐ ܡܢܕܝܢ̈ܐ ܕܝܘܚ ܐܚܢܢ ܣܢܝܩܐ ܐܠܗ ܓܘ ܐܗܐ ܫܢܬܐ، ܐܝܟ ܨܘܒܐ، ܐܝܬܠܢ ܣܢܝܩܐ ܝܘܚ ܠܢܘܛܐ، ܣܢܝܩܐ ܝܘܚ ܠܐܚܪܢܐ ܪܒܐ لوازم ܕܡܕܪܣܐ، ܐܝܬ ܗܘܐ ܠܢ ܒܨܘܪܘܬܐ ܓܘ إدارة، ܐܝܟ ثلاجة ܩܐ ܡܕܪܣܐ، ܘܡܢܕܝܢ̈ܐ ܕܝܗܘܘ ܣܢܝܩܐ طلاب ܐܠܗ ܠܡܕܪܣܐ، ܘأكيد ܠܐ ܡܩܨܪܘܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ ܩܐ ܕܐܗܐ ܗܝܪܬܐ، ܘܡܡܛܢ ܫܠܡܝ ܘܐܝܩܪܝ ܩܐ منظمة ܫܠܡܐ Foundation، ܗܘܝ ܒܣܝܡܐ ܪܒܐ ܩܐ ܟܠ ܡܢܕܝ ܕܡܡܛܐ ܠܘܟܘܢ ܩܐ ܕܝܢ.